କି ହୋ ସା? ତୁମର ଘରର ଲୋକେ ଏବେ ଘିଚା ଉଲଚା, ଘିଚା ଉଲଚା, ଘିଚା ଉଲଚା। ଗଛେ ମିଲସି ଉଷ କଷା, ଉଷ କଷା, ଉଷ କଷା। ଆହେ ପ୍ରଭୁ ଜଗନ୍ନାଥେ, ଜଗନ୍ନାଥେ, ଜଗନ୍ନାଥେ। ହେ, ଝିଅ ପିଲାଙ୍କ ନିଶ ନ ନିଶ ଥାଇ ନେବେ। ହରି ନାମ ବଡ଼ା ରସ୍, ବଡ଼ା ରସ୍, ବଡ଼ା ରସ୍। ଇ ଗାଁର ଭାରେ ବୋର୍, ଭାରେ ବୋର୍, ଭାରେ ବୋର୍। ଇ ପାଲା ପାର୍ଟି ଅଣ୍ଡା ଚୋର୍। ତମେ ଇ ପାର୍ଟି ମିଶେ। ଏ ହୋ। ଆଉ ଜ୍ଞାନଗର। ଜ୍ଞାନ ମିଲିବ। ଜି ଥିଲେ ହରି ଚର୍ଚ୍ଚା। ହରି ଗଲେ ହୁଳାର ଚର୍ଚ୍ଚା। ଇ କଥାକେ ସୋର ରଖିତା ମଉସା। ଯେ ପତର ଛତର କରୁଛେ ପେନ୍, ବର୍ଷି ଦେବେ ଆଜ୍ଞା ବଡ଼ ବଡ଼ କପସା। ସିରିଆ ପାର୍ଟି ଓକେ ରେ। ମିସ୍ କଲ୍ ଦଉଛୁ। ଏ। ଭଜନ ଶ୍ରୀମାନ ସତ୍ୟନାରାୟଣଙ୍କର ପୂଜାର୍ଥେ ଗୌରାନନ୍ଦ ସାଗରେ କୁମାର। ହରି ହରି ବୋଲ। ଭାଇନା, ଏଇ ତ ଚାଲିଗଲା ସର୍ବଦେବା ଦେବୀଙ୍କର ବନ୍ଦନା। ଆମର ପଞ୍ଚଦେବତା ଆସିକି ଆସ୍ଥାନ ଉପରେ ବିରାଜମାନ କରିଛନ୍ତି। ଆଚ୍ଛା, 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 ଆଚ୍ଛା। ହେଲେ ଭାଇନା, ହଁ, ହଁ। ଗନ୍ତବ୍ୟ ପଥରେ ଆଗେଇବାକୁ ହେଲେ ଖାଲି ପଞ୍ଚଦେବତାକୁ ଡାକିଦେଲେ ହବନି। ଆଉ କାହାକେ ଡାକବ? ଆହୁରି ଦେବାଦେବୀ ଅଛନ୍ତି। ଏ ବୁଆ, ଏତ୍କିଟେ ଦେବାଦେବୀ ଡାକଲେ ତୁମେ ବାହା ତୁମର ମନ ସନ୍ତୋଷ ନାଇନ। ଆରେ ଭାଇ। ଫେର କାହାକେ ଡାକବ? ତତେ କଣ ଅସୁବିଧା ଅଛି? ଅସୁବିଧା ନାଇଁ ହେବା କେ ହୋ। କଣ ଅସୁବିଧା ଅଛି କହିଲ? ଏ ବହେନ, ପ୍ରସାଦ କେତେ ଅଛେ? ଥାଲେ ଅଛେ। ଥାଲେ ଅଛେ? ହଁ। ଆମେ ଅଛୁ ସାତ ଜଣ। ହଁ। ଆମେ ଯଦି ଏତ୍କି ଏତ୍କି ନେମା ବୋଇଲେ ପ୍ରସାଦ ସରିଯିବା। ସରିଯିବା। ଆଉ ଦର୍ଶକ ଦର୍ଶିକା କେତେ ଅଛନ୍ ଦେଖୁଛ କି ନି? ଅନେକ ସଂଖ୍ୟାରେ ଅଛନ୍। ଅନେକ ସଂଖ୍ୟାରେ ଅଛନ୍। ବୋଇଲେ ଇମାନଙ୍କର ତ ପ୍ରସାଦ ନି ପୁରେ। ହଁ। କାହାକେ ଡାକବ ଯେ? କାଣା ଖାଇବାର କେ ଦେବ? ଆଚ୍ଛା ଭାଇ। ହଁ। ତାହେଲେ ଅସୁବିଧାଟା ପ୍ରସାଦ ପାଖରେ ରହିଲା। ହଁ, ପ୍ରସାଦ ଉପରେ ନି ଅଛେ କେ? ତାହେଲେ ପ୍ରସାଦ ପୁରିବନି। ହଉ। ସେଇଥିପାଇଁ ଅସୁବିଧାଟା ରହିଲା। ଆଚ୍ଛା, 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 ଆଚ୍ଛା। ଆଚ୍ଛା ଧନ। ହଉ, ହଉ। ଆମେ ଯୋଉ ଦେବାଦେବୀକୁ ନିମନ୍ତ୍ରଣ କରିବା, ହଁ, ହଁ। ଯୋଉ ଦେବାଦେବୀକୁ ଡାକିବା, ହଁ। ନଡ଼ିଆ ଶିନ୍ନୀ ଭୋଗ ଦେଲେ ସେ କଣ ଖାଉଛି? ଓ ଭଗବାନ ନି ଖାଇବାର ଇଟା। ଭଗବାନ ଶୁଙ୍ଘୁଛନ୍ କେ? ବେଲେ ନାଇଁ ଯାଗୋ, ଭଗବାନ ପରା ଶୁଙ୍ଘୁଛନ୍, ନାହେଲେ ଆମେ ଆନିକରି ଖାଇମୁ। ଭୋଗ ଲାଗଲା ନ। ଆରେ। ଏତ୍କି ପକଡ଼ି ଖାଇଲ, ବିରି ବରା ଖାଇଲ, ତୁମର ମନ ସନ୍ତୋଷ। କିଏ କହିଲା ବୋ? ହେଁ? ମୁଇଁ କେତେବେଲେ ଖାଇତି? ମାନେ ଖାଇଲେ ମୁଇଁ ନି ଖାଇ। ତୁଇ ନି ଖାଇ କେଁ? ନି ଖାଇ ମୁଇଁ। ହଁ, ହଁ, ହଁ। ଆରେ ଧନ। ହଁ। ସେହିପରି ନୁହଁ। ତାହେଲେ? ସଂସାରରେ ଏମିତି ଗୋଟିଏ ଜିନିଷ ଅଛି, ହଁ। ଯୋଉ ଜିନିଷ ଭଗବାନଙ୍କୁ ସମର୍ପଣ କରିଦେଲେ, ସେଇ ଜିନିଷ ଆମେ ଭକ୍ଷଣ ଭକ୍ଷଣ କରିପାରିବା ନାହିଁ। ବୁଝିଲ? ଆରେ, ସଂସାରରେ ଏମିତି ଗୋଟିଏ ଜିନିଷ ଅଛି, ଯେ ଜିନିଷ ଭଗବାନଙ୍କୁ ଥରେ ସମର୍ପଣ କରିଦେଲେ, ହଁ। ସେଇ ଜିନିଷକୁ ଆମେ ଖାଇପାରିବା ନାହିଁ। ଓ, ହେଟା ବୋଲଛୁ? ହଁ। ହେଟା କାଣା କହିଦେମି? କହ। ହେଟା ମନକଟ ଫସ୍ ଏ। ଏ ପରେ ମନକଟ ଫସ୍ ବୋଇଲେ? ବିଷ ଏ ବୋ। ହଁ। ତୋ ମୁହଁରେ ଟିକେ ଲଜ୍ଜା ନାହିଁ? ମତେ କେନ୍ ଲଜ୍ଜା ଲାଗବା? ସଂସାରରେ କିଛି ଜିନିଷ ମିଳିଲାନି, ଭଗବାନଙ୍କୁ ବିଷ ଖାଇବାକୁ ଦେବୁ? ହଏ ହୋ ଗୁରୁ, ତୁମେ ତ କହୁଛ ଭଗବାନକେ ଯେନ୍ଟା ଦେମା ହେଟା ଆମେ ଖେଇ ନି ପାରୁ ବୋଲି। ହେଥିର୍ ଲାଗି ଭଗବାନକେ ମହରା ଦେମା ଯେ ଆମେ ଖେଇ ନି ପାରୁ। ଖେଇ ପାରମା ବୋ? ଆମେ ତ କିଏ ନି। କିଏ ସେ ଖାଇବା? ତାହେଲେ ଭଗବାନଙ୍କୁ ବିଷ ଦେଲେ, ହଁ। ସେଇ ଜିନିଷ ଆମେ ଖାଇପାରିବାନି। ଆଚ୍ଛା। ଆରେ ଧନ। ହଉ, ହଉ। ସେହିପରି ନୁହଁ। ତାହେଲେ? ଆଚ୍ଛା, ଆଚ୍ଛା। ଶ୍ରୀମଦ୍ ଭାଗବତ ଗୀତାରେ କବି ଜଗନ୍ନାଥ ଦାସ କଣ କହିଲେ? କଣ କହିଲେ? କଣ କହିଲେ? ଆରେ ଯେ ଦ୍ରବ୍ୟ ମତେ ସମର୍ପିବ, ଆରେ ସେ ଦ୍ରବ୍ୟ କେବେ ନ ଭୁଞ୍ଜିବୁ। ସେ ଦ୍ରବ୍ୟ କେବେ ନ ଭୁଞ୍ଜିବୁ। ସେ ଦ୍ରବ୍ୟ କେବେ ନ ଭୁଞ୍ଜିବୁ। ଆଚ୍ଛା ଭାଇନା। ହଁ। ଭାଗବତ ଗୀତାରେ କବି ଜଗନ୍ନାଥ ଦାସ କହିଲେ ଆଜ୍ଞା। କଣ କହିଲେ? ଯେ ଦ୍ରବ୍ୟ ମତେ ସମର୍ପିବୁ, ସେ ଦ୍ରବ୍ୟ କେବେ ନ ଭୁଞ୍ଜିବୁ। ସେଇ ଦ୍ରବ୍ୟଟା କଣ? କଣ? କାମ, କ୍ରୋଧ, ଲୋଭ, ମୋହ, ମଦ, ମାତ୍ସର୍ଯ୍ୟ। ଆଚ୍ଛା। ଆମର ଯୋଉ ଷଢ଼ରିପୁ ଅଛି, ହଁ, ହଁ। ଭଗବାନଙ୍କର ପାଦ ତଳେ ସମର୍ପଣ କରିଦେଲେ, ଏଇ ମଣିଷ ଜୀବନଟା ଆଜ୍ଞା ସାର୍ଥକ ହୋଇଯିବ। ସାର୍ଥକ ହୋଇଯିବ। କାହିଁକି ଜାଣିଛ? କାହିଁକି? ଏଇ ଯୋଉ ଷଢ଼ରିପୁ ଅଛି, ଏଇଟା ହଉଛି ଆଜ୍ଞା ମନ୍ଦ ଜିନିଷ। ଆଚ୍ଛା, ଆଚ୍ଛା, ଆଚ୍ଛା। ମଣିଷକୁ ମୃତ୍ୟୁ ମୁଖକୁ ଟାଣି ନେଇଥାଏ। ମଣିଷକୁ ବାଟରୁ ଅବାଟକୁ ଟାଣି ନେଇଥାଏ। ତେଣୁକରି ଏଇ ସବୁ ଜିନିଷ ଆମ ଶରୀରରୁ ତ୍ୟାଗ କରିଦେଲେ ଆଜ୍ଞା ସମସ୍ତଙ୍କ ପାଇଁ ମଙ୍ଗଳକାରକ ହୋଇଥାଏ। ଆଚ୍ଛା, ଆଚ୍ଛା। ହିତକାରକ ହୋଇଥାଏ। ନାଇଁ? ହଉ। ତେଣୁକରି ଧନରେ ବେଶୀ ସମୟ ଏପଟ ସେପଟ ନ ହେଇକି କର୍ତ୍ତବ୍ୟ ପଥରେ ଆଗେଇ। ଆଚ୍ଛା, ଆଚ୍ଛା। ଆମର ଯୋଉ ଅଛନ୍ତି ମା ଶାରଳା ସରସ୍ୱତୀ, ତାଙ୍କର ପାଦ ତଳେ ନତମସ୍ତକ ହେଇକି ଲାଗିଥିବ ଖଣ୍ଡେ ନିବେଦନ। ଆଚ୍ଛା, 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 ଆଚ୍ଛା। କିପରି ଭାବରେ? କିପରି ଭାବରେ? ଲାଗିଥିବ ଆଜ୍ଞା ଛାନ୍ଦ ମତରେ। ଛାନ୍ଦ ମତରେ। ଆସୁ। ଆସୁ। ହଁ, ନଇଲେ ଭୋ ଭୋ କାନ୍ଦ। ପୁରୁଣା ବୀଣା ମା ଛିଣ୍ଡି ଯାଇଛି ଗୋ। ବୋଲ, ବୋଲ। ଆଉଳେ, ଆଉଳେ, ଆଉଳେ। ବୀଣାର ତାନେ ବୋଲ। ପୁରୁଣା ମାଗୋ ବୀଣାର ତାନେ ପୁରୁଣା, ମାଗୋ ବୀଣାର ତାନେ ପୁରୁଣା। ହେ ପୁରୁଣା ବୀଣା ଛିଣ୍ଡି ଯାଇଛି ଗୋ। ପୁରୁଣା ବୀଣା ଛିଣ୍ଡି ଯାଇଛି ଗୋ। ବୀଣାର ତାନେ। ଆହା। ପୁରୁଣା। ତାହେଲେ ଇନ୍ଦ୍ର ରାଜା ତୁମକୁ ଫୋନ କରିଥିଲେ ନାଇଁ? ହଁ, ହଁ। ଆରେ, ଅସୁବିଧା କଣ ହେଲେ ମଞ୍ଚ ଛାଡ଼ିକି ଯିବା କଥା ନୁହଁ। କାହିଁକି? କାହାକେ ମାରଲା? ଯେ ମଲୁ ଭେଲ ଗୋ, ଜିଇଛୁ ତ। ମରି ଯାଇଥିଲେ କହିଦିତୁ। ଆରେ, ଅସୁବିଧା କଣ ହେଲେ ମଞ୍ଚ ଛାଡ଼ିକି ଯିବା କଥା ନୁହଁ। ହଁ, ହଁ, ହଁ। ସତ କଥା, ଛାନ୍ଦରେ ମାନ ପକେଇବା କଥା। ହଏ ହୋ ବାହା ଗଇଆ, ଗୁରୁ ତ କେଡ଼େ ବଢ଼ିଆ ଛାନ୍ଦ ଗେଲେ, ଛାନ୍ଦରେ ମାନ ଛିଡ଼ାବା ଛାଡ଼ି ତାର ମୁଡ଼େ କେଲା ମାନ ଛିଡ଼ଉଛ? ହଁ, ଏଟା ତାକର ଜନ୍ମଗତ ଅଭ୍ୟାସ ହୋ। ଆଚ୍ଛା ବାୟକ ଆଜ୍ଞା, ତାରାକାନ୍ତ ଭାଇନା ଯେବେଠୁ ଜନ୍ମ ହେଇଛନ୍ତି, ତାଙ୍କ ଆଖିଟା ଦେଖିବାକୁ ସେମିତି। ବୁଝିଲ? ତେବେ ଧନରେ, ହଁ। ଏ ତ ଚାଲିଗଲା ମାଙ୍କର ବନ୍ଦନା। ହଁ। ସେ ମା ଶାରଳା ସରସ୍ୱତୀ ଆସିକି, ହଁ, ହଁ। ଆଜ୍ଞା ମଞ୍ଚାସୀନ ହେଇଛନ୍ତି। ଆଚ୍ଛା, ଆଚ୍ଛା। ତାପରେ ମାସି ଡାକମା। ତୋ ମୁହଁ ଟିକେ ଲଜ୍ଜା ନାହିଁ ମୂର୍ଖ? ଆରେ, 10,000, 12,000 ଟଙ୍କା ଦେଇକି ଆଣିଛନ୍ତି। ହଁ। ତାଙ୍କ ପଇସାଟା ଫୋକଟ ପଡ଼ିଛି ନାଇଁ? ଏ ବା, ଫୋକଟ କେନ୍ତା? ତୁମେ ଡାକି ଡାକି କରି ନବ। ହଁ। ବୁଝିଲ କି ନାଇଁ? ଏଠିକି ପାଲା କରିବା ପାଇଁ ଆସିଛ ନା ମାଉସୀ ବଡ ମା? ମା କେ ଡାକଲ, ହଁ। ବଡ ମା କେ ଡାକବ, ମାସି କେ ଡାକବ, ତାପରେ ବଡ ମା। ଏନ୍ତା ଡାକି ଡାକି ତ ସବୁ ପଇସା ନେବ, ଆଉ କ୍ୟା କରବ ଯେ ତୁମେ? ଆରେ ଧନ, ହଁ। ସେଇପରି ଚଲିବନି। ବେଶ। ବୁଝିଲ? ହଁ। ତେଣୁକରି ଭାଇନା, ବେଶ। ସବୁ ପାଲାବାଲା ମାନଙ୍କ ପରମ୍ପରା ଅନୁଯାୟୀ, ହଁ। ଲାଗିଥିବା ଆଜ୍ଞା ଗୋଟେ ମଙ୍ଗଳ। ଆଚ୍ଛା, ଆଚ୍ଛା। ମଙ୍ଗଳଯୁକ୍ତ ଆଚରଣ। ତେଣୁକରି ମଙ୍ଗଳାଚରଣ। ଆଚ୍ଛା ଧନ, ହଁ। ଏଇ ଯୋଉ ସଂସାରଟା ଦେଖୁଛ, ବେଶ। ଏଇ ହଉଛି ଗୋଟିଏ ମାୟା ସଂସାର। ମାୟା ସଂସାର, ମାୟା ସଂସାର। ଆଚ୍ଛା ଧନ, ହଁ। ଏଇ ମାୟା ସଂସାର ତରିବାକୁ ହେଲେ, ହଁ। ଏଇ ମାନବ ଶରୀରରୁ ମୁକ୍ତି ପାଇବାକୁ ହେଲେ, ଆଚ୍ଛା, ଆଚ୍ଛା। ଆମକୁ କଣ କରିବାକୁ ପଡିବ? ଏଇ ମାୟା ସଂସାରରୁ ତରିବାକୁ ହେଲେ ଆମକୁ ଡେଲି ଗାଁ ମୁର୍ସାକେ ଯିବାର୍କେ ପଡବା। ହଁ। ଏ ଗାଁ ମରସା ଗଲେ କାଣା ତରି ଯିବୁ ତୁଇ? ହଁ, ଗାଁ ମୁର୍ସାକେ ଗଲେ ତରି ଯିବୁ। କେନ୍ତା? କେନ୍ତା ବୋଲଛୁ? ହଁ। ଗାଁ ମୁର୍ସା ନ ଗୁଟେ ଗୁଟେ ମନ୍ଦିର ଥିସି। ହେଟା ତ ମା ବାପା ମାନେ ସବେ ଜାନିଛନ୍ ଯେ ପ୍ରତ୍ୟେକ ଗାଁର ଗାଁ ମୁର୍ସାରେ ଗୁଟେ ଗୁଟେ ମନ୍ଦିର ଥିସି ବୋଲି। ସେ ମନ୍ଦିର କେ ରାତିରେ 12 ବଜି ଗଲେ ବି ଖୁଲା ଥିସି। ଏନି ବଜାର ତକ୍ ଯିବା। ଏପଟ ସେପଟ କଥା କହ ନା। ଏପଟ କଥା। ଆମର ହିନ୍ଦୁ ସମାଜର ଗୋଟେ ଆଜ୍ଞା ପରମ୍ପରା ଅଛି। ଆମେ ମଣିଷ ଯେମିତି ଚାଲିଚଳନ କରିଥାଉ, ହଁ। ଭଗବାନ ମଧ୍ୟ ଠିକ ସେହିପରି ଚାଲିଚଳନ କରିଥାଉ। ଆଚ୍ଛା, ଆଚ୍ଛା। ଆମେ ଯେତେବେଳେ ପ୍ରଭାତ ହେଲେ ଆଜ୍ଞା ଜଳଖିଆ ଖାଇଥାଉ, ଭଗବାନଙ୍କୁ ମଧ୍ୟ ସେହିପରି 8 ବାଜିଲେ, ହଉ। ଆଜ୍ଞା ଭୋଗ ଲାଗିଥାଏ। ଭୋଗ ଲାଗିଥାଏ। ଆଉ ଏମିତି କୋଉ ମନ୍ଦିର ଅଛି ସେଇଟା 12 ବଜେ ମଧ୍ୟ ଖୋଲା ଅଛି? କେ ମନ୍ଦିର ବୋଲଛ? ହଁ। ମଦଭାଟି ହୋ। ଲଜ୍ଜା ନାହିଁ। ବାପରେ। ରେ। କେଁ ହେଲା? ଏ ରତ, ରତ। ହେ ପଣ୍ଡା ଆଜ୍ଞା ଶୁନଲେ ହଏନ ବଲବେ। ନାଇଁ, ନାଇଁ, ତୁଇ କଥା କହୁଛି ହଏନ ବଲବେ। କେଁ ହେଲା ଯେ? ହେଁ? ଦେଖ ତ। ବାପରେ। ସତ୍ କଥା ତ ଏ। ଏଇ ଭବ ସଂସାର ତରିବାକୁ ହେଲେ ମଦ ଭାଟିକୁ ଗଲେ ଭବ ସଂସାର। ହଁ, ମଦ ଟିକେ ଟିକେ ପିଇ ଯିବ ବୋଲେ ଭବ ସଂସାରରୁ ତରି ଯିବ। ହଁ। କେମିତି? କେନ୍ତା ବୋଲଛ? ହଁ। ମଦ ପିଇଲା ପରେ ତିନଟା ଫାଇଦା ଅଛି ହୋ। ଏ ପରେ ମଦ ପିଇଲେ ତିନଟା ଫାଇଦା ଅଛି? ହଁ। କ୍ୟା କ୍ୟା ଫାଇଦା? କ୍ୟା କ୍ୟା ଫାଇଦା ବୋଲଛ? ହଁ। ଏକ ନମ୍ବର ଫାଇଦା। ଯେ ଯଦି ମଦ ପିଉଛେ ବେଲେ, ହଁ। ସେ କେବେ ବୁଢ଼ା ନି ହୁଏ। ହେନ୍ତା ହେ? ବୋଇଲେ ଇ ବବା ଝୁକି ଯାଇଛନ୍, ନାଇଁ ନି କେଁ? ନାଇଁ, ନାଇଁ, ଇ ବବା ଝୁକି ଯାଇଛନ୍। ଯଦି ମଦ ଟିକେ ଟିକେ ପିଉଥିତ ବୋଲେ 17 ବୟସିଆ ଲେଖା ଦିଶୁଥିତ ତତେ। ଏ ବାଲ୍ ବି ନି ବାଜିଥିତା। ହଁ, ହଁ। ଆଉ ଦୁଇ ନମ୍ବର ଫାଇଦାଟା? ଦୁଇ ନମ୍ବର ଫାଇଦା, ହଁ। ଯେ ଯଦି ମଦ ପିଉଛେ ବେଲେ, ହଁ। ତାହାକେ କେବେ କୁକୁର ନି ଚାବେ। ନାଇଁ, ନାଇଁ, ଇ ଫାଇଦାଟା ଏକ ନମ୍ବର ଅଛି। ପୁରା ଏକ ନମ୍ବର। କ୍ୟା ହେଲା ବୋଇଲେ, ଇହାଦେ ଗାଁ ଗହଳିରେ ଗାଏ ଦାମୁରର ସଂଖ୍ୟା କମି ଗଲେନ। କମି ଗଲାନ। ହେଲେ କୁକୁରର ସଂଖ୍ୟା ବଢ଼ି ଚାଲିଛନ୍। ହଁ। ହେଥିଲାଗି କୁକୁରମାନଙ୍କ ସାଙ୍ଗେ ଭିଲେ ଚାଲୁଥିଲେ ବି ନୋ ଟେନସନ, କୁକୁରମାନଙ୍କ ଭିଲେ ଶୁଇଲେ ବି ନୋ ଟେନସନ। ହଁ, ଠିକ ଅଛି। ଆଉ ତିନି ନମ୍ବର ଫାଇଦା? ତିନି ନମ୍ବର ଫାଇଦା, ଯେ ଯଦି ମଦ ପିଉଛେ ବେଲେ, ହଁ। ତାର ଘରକେ କେବେ ଚୋର ନି ସମେ। ଆରେ, ଆଚ୍ଛା, ତାରାକାନ୍ତ ଭାଇନା, ହଁ, ହଁ। ପ୍ରତ୍ୟେକ ଗ୍ରାମରେ ଆଜ୍ଞା ଗୋଟେ ଗୋଟେ ମନ୍ଦିର ଅଛି। ମନ୍ଦିର ଅଛି। ଘର କଥା ଛାଡ଼। ବେଶ। ଯଦି ମନ୍ଦିରରେ ସନ୍ଧ୍ୟା ହେଲେ ତାଲା ଯଦି ନ ପଡ଼ିବ, ବେଶ। ମନ୍ଦିରର ଘଣ୍ଟି ମଧ୍ୟ ଚୋରି ହେଇଯିବ। ବହୁତ ଚୋର କେ ଡର ଏଇ ଯୁଗେ। କେତନି କେତେ ସମିଆ ପଡଲେ ହେ ଭିତରର ଭଗବାନ ବି ଉଡେଇ ନେବେ, ବୁଝିଲ କି ନାଇଁ? ଆଉ ଏମିତି କୋଉ ମଦୁଆର ଘରକୁ ପଶିବନି ଚୋର। କେନ୍ତା ବୋଲଛ? ହୟ ହୋ, ତାର ଗୁସେନଟା ଯାହା ବି ଯୌତୁକ ସାମାନ ଆନଛେ, ଖୁରି, ଗିନା, ଲାଲଟିନ, ବାଲଟିନ, ଯାହା ବି ଆନଛେ, ଯାହା ବି ଆନଛେ। ସବୁ କେତେ ଗହନା ଦେ ମଦ ପିଉଛେ ହୋ। ତାର ଘରେ କାଣା ଥିବା ଚୋର ସମବା? ତାର ଘର ତ ଢକ୍ ଢକ୍ ମେଲା ଏ ଆଉ। କ୍ୟା ବାତ ରେ, ତୋର ପଟ୍ଟାକର ବୁଦ୍ଧି ଅଛି। ଆରେ ଧନ। ହଁ। ସେହିପରି ନୁହଁ। ତାହେଲେ? ଏଇ ଭବ ସଂସାର ତରିବାକୁ ହେଲେ, ଏଇ ମାନବ ଶରୀରରୁ ମୁକ୍ତି ପାଇବାକୁ ହେଲେ, ଆଜ୍ଞା, ଗୋଟିଏ ମାତ୍ର ଉପାୟ ଅଛି, ସେ ହେଉଛି ଆଜ୍ଞା ହରିଙ୍କର ନାମ। ହରିଙ୍କର ନାମ। ତେଣୁକରି ଧନ, ଶ୍ରୀମଦ୍ ଭାଗବତ ଗୀତାରେ କବି ଜଗନ୍ନାଥ ଦାସ କଣ କହିଲେ? ଆରେ ଅନେକ ଜନ୍ମ ତପ ବଳେ ଜାତମାନ ମହୀତଳେ। ଅନେକ ଜନ୍ମ ତପ ବଳେ ଏଇ ମଣିଷ ଜନ୍ମଟା ପ୍ରାପ୍ତ ହୋଇଥାଏ। ଆଚ୍ଛା। ତେଣୁକରି ଧନ, ଭଗବାନ କହନ୍ତି ଆଜ୍ଞା, ସମସ୍ତ ଜୀବଠାରୁ ଶ୍ରେଷ୍ଠ ଜନ୍ମ ହେଲା ଆଜ୍ଞା ମାନବ ଜନ୍ମ। ତେଣୁକରି ଏଇ ମାନବ ଜନ୍ମକୁ ଆଜ୍ଞା ଦୁର୍ଲଭ ଜନ୍ମ ବୋଲି କୁହାଯାଏ। ଏଡ଼େ ସୁନ୍ଦର ଦୁର୍ଲଭ ଜନ୍ମ ପାଇକି, ଏଡ଼େ ସୁନ୍ଦର ଦୁର୍ଲଭ ଶରୀର ପାଇକି ଆମେ କାହିଁକି ମନ୍ଦ କାମ କରିବା? ଆଚ୍ଛା, ଆଚ୍ଛା। ଆଜ୍ଞା, ସଦା ସର୍ବଦା ହରିଙ୍କର ନାମକୁ ଗାୟନ କଲେ ନିଶ୍ଚିତ ଭାବରେ ଭବ ତରିଯିବା। ହେଲେ ଗୋଟିଏ କଥା ଆଜ୍ଞା, ଭାଗବତରେ ଲେଖା ଅଛି, ଯିଏ ହରିଙ୍କର ନାମକୁ ଗାୟନ କରିବ, ଆଚ୍ଛା, ଆଚ୍ଛା। ଏଇ ଭବ ସଂସାରରୁ ତରିଯିବ। ଆଚ୍ଛା, ଆଚ୍ଛା। ହଁ, ହଁ। ଏଡ଼େ ବଡ଼ ମାୟା ସଂସାର ଅଛି। ହଁ। ସମସ୍ତେ କଣ ହରିଙ୍କର ନାମ ନା, ନା। ନା, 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 ନା। ଏବେ ହେତ୍କି ବେଲୁ ଇଟା ଆମେ କାଣା ଯେ କରୁଛେ ରେ? ଯାଉଁ ଶୁଇମା ଯାଉଁ। ଦେଖ ନୁ, ପାଞ୍ଚଟା ଧରିକରି ଏଇଛେ ପିଲାମାନଙ୍କର ଏକ କରସି। ହେଁ? ଆମେ ନି ଜାନବାର। ଆଚ୍ଛା ଭାଇ, ହଁ। ଆମର ନୟନ ଭାଇ କେଉଁଟେ ଲଙ୍କାର୍ପଣ କରୁଛନ୍ତି। ଶ୍ରୀମାନ ସତ୍ୟନାରାୟଣ। ହଉ, ହଉ। ଚଲାପଥରେ ପୁଷ୍ପ ବୃଷ୍ଟି କରନ୍ତୁ, ବୋଲ ଆନନ୍ଦ ସାଗରେ କବା। ହରି ବୋଲ। ବୁଦ୍ଧି ବିଦ୍ୟାରେ ପ୍ରବୀଣ କରନ୍ତୁ ନାରାୟଣ, ବୋଲ ଆନନ୍ଦ ସାଗରେ କବା। ହରି ବୋଲ। ହରି ବୋଲ। ତେଣୁକରି ହଉ, ହଉ। ଆଚ୍ଛା ଭାଇ, ହଁ, ହଁ। ତେଣୁକରି ଶ୍ରୀମଦ୍ ଭାଗବତରେ ଲେଖା ଅଛି, ବେଶ। ଯେ ମଣିଷ ଜନ୍ମ ପାଇକି, ଆଚ୍ଛା, ଆଚ୍ଛା, ଆଚ୍ଛା। ଦୁର୍ଲଭ ଶରୀର ପାଇକି, ବେଶ। ଭଲ ମନ୍ଦ ସବୁ କିଛି ଜାଣିକି ମଧ୍ୟ ହରିଙ୍କର ନାମକୁ ଥରେ ମାତ୍ର ଜପ ନ କଲେ। ବେଶ। ଭାଗବତ କଣ କହିଲା? କଣ କହିଲା? ଭକ୍ତିରେ ପ୍ରୀତି ନାହିଁ ଯାର, ପାଏ ମୋ ପୟର। ସେ କାହୁଁ ପାଏ ମୋ ପୟର, ସେ କାହୁଁ ପାଏ ମୋ ପୟର। ଭକ୍ତିରେ ପ୍ରୀତି ନାହିଁ ଯାର, ସେ କାହୁଁ ପାଇବ ପୟର। ଏଇ ଦୁର୍ଲଭ ଶରୀର ପାଇକି ଯିଏ ଭଲ ମନ୍ଦ ସବୁ କିଛି ଜାଣିକି ମଧ୍ୟ ହରିଙ୍କର ନାମକୁ ଜପ ନ କରେ ନାହିଁ, ସେଇ ମଣିଷ ଉପରେ କେବେ ହେଲେ ହରିଙ୍କର ଆଶୀର୍ବାଦ। ଆଚ୍ଛା, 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 ଆଚ୍ଛା। ତେଣୁକରି ଭାଗବତ ଆହୁରି ପଦେ କଣ କହିଲା? କଣ କହିଲା? ଆରେ ମୋର ଭକତ ମୋର ମିତ୍ର, ଆରେ ସେ କରେ ଜଗତ ପବିତ୍ର। ଗୋବିନ୍ଦ, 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 ପାଦ ପାଉଛି ମହାନନ୍ଦ। ମୋର ଭକତ ଯହିଁ ବସେ, ସକଳ ତୀର୍ଥ ତାର ପାଶେ। ଗୋବିନ୍ଦ, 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 ପାଦ ପାଉଛି ମକରନ୍ଦ। ମୋର ଭକତ ମୋର ମିତ୍ର, ସେ କରେ ଜଗତ ପବିତ୍ର। ଧନରେ, ଏଇ ଦୁର୍ଲଭ ଶରୀର ପାଇକି, ହଁ, ହଁ। ଭଲ ମନ୍ଦ ସବୁ କିଛି ଜାଣିକି, ଆଚ୍ଛା, ଆଚ୍ଛା। ହରିଙ୍କର ନାମକୁ ନ ଜପିଲେ, ସେ ମଣିଷ କେବେ ହେଲେ ଭବ ସଂସାର ତରି ପାରିବ ନାହିଁ। ତରି ପାରିବ ନାହିଁ। ଯଦି ଭଗବାନଙ୍କୁ ଶ୍ରଦ୍ଧା ନିଷ୍ଠା ମନରେ ପ୍ରାର୍ଥନା କରିବା ଅଥବା ଡାକିବା, ହଁ, ହଁ। କେବେ ହେଲେ ସେ ପ୍ରାର୍ଥନା ଆଜ୍ଞା ଅନ୍ୟଥା ଯିବ ନାହିଁ। ଆଚ୍ଛା, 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 ଆଚ୍ଛା। ଭାଗବତରେ ଲେଖା ଅଛି, ହଁ। ସେଇ ମଣିଷ ହେଉଛି ଆଜ୍ଞା ଭଗବାନଙ୍କର ପରମ ମିତ୍ର। ଏଇପରି ଭକ୍ତ ଯଦି ସଂସାରରେ ଜଣେ ମାତ୍ର ଥିବ, ଏଇ ଜଗତଟା ପୁରା ପବିତ୍ର ହୋଇଯିବ। ଲାଗିଥିବ ମଙ୍ଗଳାଚରଣ ଶ୍ଲୋକ। କଷ୍ଟଂ ଶୁଣି ମୃଗାଭି ସ୍ୱୟଂ ନୀଳକଣ୍ଠ ପ୍ରିୟ। ଗ୍ରହବାଣୀ କୁରୁ ପଶୁପତି ନୈବେଦ୍ୟ ସ୍ୱାମୀ ଶୃଙ୍ଗାୟ। ଶିବାୟ। ବର୍ଷାରଣ୍ୟ ପ୍ରତିହତ ଚନ୍ଦ୍ରଚୂଡ଼ା ହେ। ଚନ୍ଦ୍ରଚୂଡ଼ା। ଚନ୍ଦ୍ରଚୂଡ଼ା ହେଲେ ଦେବଦେବ ମହାଦେବ। ସେଇ ଦେବଦେବ ମହାଦେବ, ସେଇ ମା ପାର୍ବତୀ। ଏଇ ଗ୍ରାମର ଗଉନ୍ତିଆ ପ୍ରଜାଗଣ, ଆବାଳ ବୃଦ୍ଧ ବନିତା, ଉପସ୍ଥିତ ଦର୍ଶକ ଦର୍ଶିକା, ପାଠକ ପାଠିକା ତଥା ଯଜମାନଙ୍କର ମଙ୍ଗଳ ବିଧାନ କରନ୍ତୁ। ବୋଲ ଆନନ୍ଦ ସାଗର କୁମାର। ହରି ହରି ବୋଲ। ଆହୁରି ଆନନ୍ଦ ସାଗର ସର୍ବେ କୁମାର। ହରି ହରି ବୋଲ। ଆଚ୍ଛା ଧନ, ଏବେ ଲାଗିଥିବ ଶୋଭାର ଅଳଙ୍କାର। ଯଦି ଶୋଭାର ଅଳଙ୍କାର ନ ମାଗିବା, ତାହେଲେ କୌଣସି କାର୍ଯ୍ୟ ସିଦ୍ଧି ହେବ ନାହିଁ। ଆଚ୍ଛା, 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 ଆଚ୍ଛା। ତେଣୁକରି ଧୀର ସ୍ଥିର ମତରେ ଲାଗିଥିବ ଶୋଭାର ଅଳଙ୍କାର। ଆସିବ? ହଁ, ଆସୁ। ଆରେ ମା ଗୋ ମାଉସୀ ମାନେ କରୁଅଛି ଅଳି, ତୁମକୁ ଦୟା କରିବେ ପ୍ରଭୁ। ଏଟା? ଇଟା ବୋଲଛୁ? ହଁ। ଆମର ଘରର ଲୋକ। ଓଇ, ତୁମର ଘରର ଲୋକ ଯେ କିଏ? ଏ ତୁମର ସଳୁ? ହଇ ରେ, ତୁମେ ତ ଭାଇ ଭାଇ ହଉଥିଲ। ଆଉ କେନ୍ତା ସେ? କିଏ ନୁହଁ? ସତେ ହୋ? ଆନି ବୋଲେ ଯୋଗେ। ଆରେ, ଅସୁବିଧା କଣ ହେଲା? ଅସୁବିଧା ବୋଇଲେ ତାଙ୍କର କାଣା? ମା ମନକେ କାଣା ମାଗଲ ଗୁରୁ? ବାପା ମନକେ କାଣା ମାଗଲ? ହରିବୋଲ। ହରିବୋଲ ମାଗଲ ଯେ ହରିବୋଲ ଦେଲେ କେ କିଏ କିଏ? ହରିବୋଲ ସମ୍ପୂର୍ଣ୍ଣ ହେଇଛି। ହଁ। ହୁଲାହୁଲି ସମ୍ପୂର୍ଣ୍ଣ ହେଲା। ନାଇଁ, ନାଇଁ, ହୁଲାହୁଲିଟା ବଢ଼ିଆ ଦେଲେ। ହଁ। କିନ୍ତୁ ହରିବୋଲଟା ଟିକେ ଡିଷ୍ଟର୍ବ ମାରଲା। ଆଚ୍ଛା ଭାଇନା, ହଁ, ହଁ। କାହିଁକି ଦାଦା ଭାଇମାନେ ହରିବୋଲ ଦେଲେନି? କାଁ ହେଲା ଦେବେ? କାହିଁକି ଦେବେନି? ତୁମେ ନେଇକରି ବିକ୍ରି କରବ ଆଉ। ହଁ। ହଁ। କୋଉଠି ତାହେଲେ ହରିବୋଲ ହୁଲାହୁଲି ବିକ୍ରି ହଉଛି ନାଇଁ? ହରିବୋଲକେ 5 ଟଙ୍କା, ହଁ। ଆଉ ହୁଲାହୁଲିକେ 10 ଟଙ୍କା ହିସାବେ ବିକ୍ରି କରବ ତୁମେ। କୋଉଠି ବିକ୍ରି ହଉଛି କହିଲ? କେ ତୁମେ ନେବ। ମୁଁ ବିକ୍ରି କରିବି? ହେଥିର୍ ଲାଗି ତ ମାଗୁଛ। ମୋରି ଫାଇଦା ଅଛି, ସେଇଥିପାଇଁ ମୁଁ ହରିବୋଲ ଏବଂ ହୁଳହୁଳି ମାଗୁଛି। ବିନା ଫାଇଦାରେ ତୁମେ ହରିବୋଲ ହୁଳହୁଳି ମାଗବ? ହଁ। ସେଇପରି ନୁହଁ। ଆଉ? ହରିବୋଲ କଣ ମୋରି ପାଇଁ ମାଗିଲି? ନାଇଁ, କାହାର ଲାଗି ଏ? ଯିଏ ହରିବୋଲ ହୁଳହୁଳି ଦେବ ତାରି ପାଇଁ। ଏ ବା, ତାର ଲାଗି ଏ? ଆଉ? ନାଇଁ, ନାଇଁ, କେନ୍ତା ଏଟା? ଆଚ୍ଛା ଧନରେ। ହଁ, ହଁ। ଆଜ୍ଞା, ହରିବୋଲ ହୁଳହୁଳି ଉଚ୍ଚାରଣ କଲେ ବେଶ। ଗ୍ରାମରେ ଯେତେ ଦୁଃଖ ଥାଏ, ବେଶ। ଶରୀରରେ ଯେତେ ପାପ ଥାଏ, ଆଚ୍ଛା, ଆଚ୍ଛା, ଆଚ୍ଛା। ଯେତେ ରୋଗ ଥାଏ, ବେଶ। ଆଜ୍ଞା, ସବୁ ଦୂରୀଭୂତ ହୋଇଥାଏ। ସତ କଥା। ସେଇଥିପାଇଁ ହରିବୋଲ ହୁଳହୁଳି ନିହାତି ଦେବା ଦରକାର। ଓ, ହେନ୍ତା ଏ? ବୁଝିଲ? ପହେଲେ ଯେନ୍ ମାନେ ହରିବୋଲ ହୁଳହୁଳି ଦେଇଛନ୍, ହଁ। ତାକର ଦେହରୁ ପାପ ସବୁ ପଲେଇ ଯାଇଛେ। ନିଶ୍ଚିତ ଭାବରେ ଯିବ। ଆଉ ସେ ଗୁଟେ କଥା, ପାପ ତ ପଲେଇ ଯିବାଟା ପଲେଇ ଗଲା, ହେଲେ ଯାଇକରି କେନ ରହେବା ଗୁରୁ? କୋଉଠି ଯାଇକି ରହିବ ନା? ହଁ, ହଁ। ଆଚ୍ଛା ଧନ। ହଉ। ଭଗବାନ ଆଜ୍ଞା ସଂସାର ତିଆରି କରିଛନ୍ତି ସମସ୍ତଙ୍କର ପାଇଁ। ବେଶ। ପାପ ପାଇଁ ଜାଗା ଅଛି। ପୁଣ୍ୟ ପାଇଁ ଜାଗା ଅଛି। ଭଲ ପାଇଁ ଜାଗା ଅଛି। ମନ୍ଦ ପାଇଁ ଜାଗା ଅଛି। ସୁଖ ପାଇଁ ଜାଗା ଅଛି। ସୁଖ ପାଇଁ ଜାଗା ଅଛି। ସଂସାରରେ ଭଗବାନ ଆଜ୍ଞା ସମସ୍ତଙ୍କର ପାଇଁ ଜାଗା ରଖିଛନ୍ତି। ଆଚ୍ଛା, ଆଚ୍ଛା। ଏଇ ପାପ ପାଇଁ ମଧ୍ୟ ଜାଗା ଅଛି। ଆଚ୍ଛା। ଏ ଭାଇ, ପାପ ଫେର କେନ ରହେବା ଯାଇକରି? ଆଚ୍ଛା ଧନ, ହଁ। ଏଡ଼େ ବଡ଼ ସଭାରେ ବେଶ। ମା ବାପା ଅନେକ ସଂଖ୍ୟାରେ ବସିଛନ୍ତି। ବସିଛନ୍ତି। ଯେତେବେଳେ ହୁଳହୁଳି ହରିବୋଲ ମାଗିଲା, ହଁ। ନିଶ୍ଚିତ ଭାବରେ ମା ମାନେ ହୁଳହୁଳି ଦେଇଛନ୍ତି। ହଁ, ଦେଇଛନ୍। ବାପା ଭାଇ ମାନେ ଅଧିକ, ହଁ। ହରିବୋଲ ଉଚ୍ଚାରଣ କରୁଛନ୍ତି। ବେଶ। ନିଶ୍ଚିତ ଭାବରେ ତାଙ୍କ ଶରୀରରୁ, ହଉ, ହଉ। ଯେତେ ପାପ ଅଛି, ଦୁଃଖ ଅଛି, ବେଶ। ଆଜ୍ଞା, ଦୂରୀଭୂତ ହେବ। ଏ, ହେନ୍ତା ଏ? ହଁ। ପହେଲେ ଯେନ୍ ମାନେ ନି ଦେଇ କେନ୍ କେ ଯିବା ଏଟା? ଆଚ୍ଛା ଭାଇନା, ହଉ। ଯୋଉ ବାପା ମାନେ ହରିବୋଲ ଉଚ୍ଚାରଣ କରୁଛନ୍ତି, ବେଶ। ତାଙ୍କ ଶରୀରରୁ ପାପ ଯାଇକି, ହଁ। ଯିଏ ହରିବୋଲ ହୁଳହୁଳି ନ କହିକି, ବେଶ। ଜାକି ଜୁକି ହେଇକି ବସିଥିବ, ବସିଥିବ। ତା ପାଖରେ ଯାଇକି ସେଇ ପାପଟା ଆଜ୍ଞା ବସା ବାନ୍ଧିବ। ବୁଝିଲ? ମା ମାନେ, ବାପା ମାନେ, ସବେ ଧ୍ୟାନ ଦିଅ, କ୍ୟା ବୋଲଛନ୍ ଗୁରୁ। ହେଲା, ହରିବୋଲ ହୁଳହୁଳି ଦିଅ, କ୍ୟା ହେଲା? ଆଚ୍ଛା ଧନ, ହଁ। କଥାରେ ଅଛି, ବେଶ। ହରିବୋଲ ହୁଳହୁଳି ଯେତେ ଦୂର ଯାଏ, ଗୋ ହତ୍ୟା ବ୍ରହ୍ମ ହତ୍ୟା ଛାଡ଼ି ନ ପାରେ। ତେଣୁକରି ହଉ, ହଉ। ହରିବୋଲ ହୁଳହୁଳି ପାଇଁ କୁଣ୍ଠାବୋଧ କରିବ ନାହିଁ। ବେଶ। ଆଚ୍ଛା ଧନ, ହଉ, ହଉ। କିଏ ଶୁଣିଥିବେ, କିଏ ଶୁଣି ନଥିବେ। ବେଶ। ତେଣୁକରି ଆଉ ଥରେ ମାଗିବା। ଆଚ୍ଛା, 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 ଆଚ୍ଛା। ଆରେ ଆଉ ଥରେ ମା ମାନେ ଗୋ, ଆରେ କରୁଅଛି ଓଲି ଗୋ। ହରି ବୋଲ ହୁଳହୁଳି। ଦିଅ କରତାଳି ହୋ, ଲାରେ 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 ଲାଲା। ଲାରେ ଲାରେ ଲାଲା ହୋ, ଲାରେ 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 ଲାଲା। ଏନ୍ତା ନିସି। ଆକ୍ସନ କଲେ ବି କେହି ନି ବୁଝବା। ଏଟା ନିସି। କେଲ୍ ସବୁ ସାରି ଦେଇଛନ୍। ହେମାନେ ଆଜକା ଯାଇକରି ବରି କେଲ୍ ନ ହେଟା ଇହାଦେ ସାରି ଦେଇଥିବେ ନ, ହେଲା? ଆଚ୍ଛା, ଆଚ୍ଛା। ହଁ। ତେଣୁକରି ହଉ। ସମୟକୁ ନଷ୍ଟ ନ କରି ବେଶ। ଗନ୍ତବ୍ୟ ପଥରେ ଆଗେଇ ଯିବା। ଆଚ୍ଛା, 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 ଆଚ୍ଛା। କାହିଁକି ନା କାହିଁକି? ସମୟ କାହାକି ଅପେକ୍ଷା କରେ। ବେଶ। ବିରାମ ଗତିରେ ଗତି କରିଥାଏ। ଲାଗିଥିବ ଗୋଟେ ଭଜନ। ହଉ। ତାପରେ ପରେ